नमस्कार बंधुगण, आज आसीचु माँ तारिणी मंदिर। घंच जंगल मध्य माँ तारिणी मंदिर, झिंटिकापुली निकटस्थ माँ तारिणी मंदिर। आज पवित्र रिंग सेरेमनी होगा जाऊँगी। सते जमी अयोध्या प्रभु रामचंद्र मिथिले आसी, बरपक्ष और कन्यापक्ष बरजात्री एकत्रित हो गले। कि सुंदर लगुची बर कन्या को देखा, सत जमी राम सीता जोड़ी। दुई समुद्री समुद्रिणी भावरे विहल हो जाउछंती। बरजात्री माने खाइबारे व्यस्त अछंती। चिकेन मटन सांग को बहुत सारा आइटम होइछि। वर्तमान बर पक्ष एवं कन्या पक्ष समस्ते फोटो उठेयारे पूरा भाव विहल। माँ तारिणी पीठ से ब्राह्मण मंत्र पढ़ा चली। कि सुंदर लगुची बर कन्या जोड़ी। बरजात्री माने समस्ते फोटो उठेयारे व्यस्त। शाशुमा कन्या हस्तरे चूड़ी पिंधाई देउछंती। चूड़ी सिंदूर पिंधिला परे माँ सीता देवी परी लगुछंती। आहा कि सुंदर राम सीता जोड़ी। सते जमी लगुची राम सीता आम गाँ को आसी। आज शाशुमा बहु मथार सिंदूर लगे कि सुंदर लगुची। ये हूँ आमर माँ तारिणी पीठ। ये हूँ आमर शाशुमा। एवं मंदिर रे सुंदर चूड़ी पिंधिबा काम शेष होला। एवं आमर माँ जाउछंती स्टेज उपरकू। देखंतु कि सुंदर नतीजा। बर कन्या जमी लगुछंती आमर राम सीता जोड़ी। तांगो सांग साथी माने पूरा हस खुशी रे भाव विहल। बर पक्ष गोटे मास्टर फैमिली रु होइथिबा बळे कन्या पक्ष जणे जणाशुणा लोक। आज खाइबा पीवा बहुत मस्त होइछि। चिकेन सांग को मटन घंट 10-15 प्रकार आइटम। कन्या पक्षर सांग साथी माने सब अन्न डाली घंट परिसिवार व्यस्त। समस्त हस खुशी चली। बहुत सुंदर लगुच आज तारिणी पीठ। माछ चिल्ली ये आमर हूँ अजय बाबू, जड़े ट्रांसपोर्ट मालिक अजय बाबू और सांग। कन्या सांगसाथी माने समस्ते खाइबारे व्यस्त। बरजात्री कन्याजात्री सब एकत्रित हो जाइछंती। ये होछि आमर माँ तारिणी पीठ। आसंता मार्च मास 6 तारिख रे विवाह प्राणी ग्रहण होबा को जाउछि। समस्तंकर आउ थरे दर्शन मिलिबो। खाइबा पीबारे बहुत धूमधाम रे होइछि। बरपक्ष गोटे मास्टर फैमिली रु आसीथिबा बेले कन्या पक्ष जणे जणाशुणा लोक आमर प्रतापर। आज आमर बर महोदय कन्या को मुदी पिंधे देछंती। आज कि सुंदर नतीजा, कि सुंदर चेहरा, कि सुंदर साजसज्जा। चारिपटे बरपक्ष कन्यापक्ष समस्त को स्वागत जनाउछंती। किए फोटो उठेबारे व्यस्त अछंती। खरा दिन बरपक्ष रोशनी रे
ଗାଁ ସବୁ ଦୁଲିକି ଯାଉଛି। ବ୍ରାହ୍ମଣ ମନ୍ତ୍ରରେ ଗାଁ ଫାଟି ଯାଉଛି। ସମସ୍ତେ ଆନନ୍ଦରେ ଭାବ ବିହଳ ହେଉଛନ୍ତି। ଏ ବିବାହ ବନ୍ଧନରେ ଆମର ରାଜହଂସ ଗୁଡ଼ିକ ଦେଖ କେମିତି ବୋବଉଛନ୍ତି। ତାଙ୍କ କରାଳ ସ୍ୱରରେ ସତେ ଯେମିତି ଜଙ୍ଗଲ ଫାଟି ଯାଉଛି। ବରପକ୍ଷର ଗାଡ଼ି ସବୁ ଧାଡ଼ି ଧାଡ଼ି ହୋଇ ଥୁଆ ହୋଇଛି ଜଙ୍ଗଲ ଭିତରେ। ଆହା କି ସୁନ୍ଦର! ଇଏ ହେଉଛି ଆମର ପ୍ରତାପ ବାଘ, ସେ ନଚେଇବାର ତାପରେ ଆମର ଦୁଇଟି କଳଘୋଡ଼ା, ବୁଢ଼ୀ ବୁଢ଼ିଆଣୀ ଡ୍ୟାନ୍ସ, ଆଧୁନିକ ଡ୍ୟାନ୍ସରେ ପୁରା ଗାଁ ଦୋହଲି ଯାଉଛି। ସେତେବେଳେ ଜାଣିଥିବେ ଆମର ଗୋଟିଏ ଓଡ଼ିଆ ସିନେମା ସଙ୍ଗୀତ ଥିଲା, ଆସିବ ବରତର ହୋଇବ ବାହାଘର ତାପରେ କି ହେବ କୁହଲ। ସେମିତି ଆମେ ବର ଆମର ରୋଷଣୀ କରି ଯାଉଛନ୍ତି, ତାପରେ ଆମର ବିବାହ କାର୍ଯ୍ୟ ଆରମ୍ଭ ହେବ। ସାଙ୍ଗସାଥିମାନଙ୍କର ଡ୍ୟାନ୍ସରେ ପୁରା ଗାଁ ଦୁଲିକି ଯାଉଛି। କି ଡିଜିର ଧୁମ୍ଧାମ୍ ସ୍ୱର! ବହୁତ ସୁନ୍ଦର ଡ୍ୟାନ୍ସ, ସୁନ୍ଦର ଡ୍ୟାନ୍ସକୁ ଚକମକିଆ ଲାଇଟ୍, ଆଜି ବହୁତ ମସ୍ତ ଲାଗୁଛି। ଆସନ୍ତୁ ଆମେ ତାଙ୍କ ସାଙ୍ଗରେ ବି ସାମିଲ ହୋଇଯିବା, ବରଯାତ୍ରୀ ହୋଇଯିବା। ଭୋଜି ଭାତ ମହୋତ୍ସବରେ ଆମେ ସମସ୍ତେ ବି ତାଙ୍କ ସାଙ୍ଗରେ ସାଙ୍ଗ ହୋଇଯିବା। ଆମର ବ୍ରାହ୍ମଣ ମହାଶୟ ଆସିଲେ, ବର୍ତ୍ତମାନ ଆମ ତାରିଣୀ ମନ୍ଦିରରେ ଆମର ରିଙ୍ଗ ସେରିମୋନିର ଶପଥ ପାଠ ଚାଲିଛି। କି ସୁନ୍ଦର ମନ୍ତ୍ର ବ୍ରାହ୍ମଣ ମହାଶୟଙ୍କର, ଆଜି ବହୁତ ଖୁସି ଲାଗୁଛି। କନ୍ୟା ପକ୍ଷ ବରପକ୍ଷ ଉଭୟ ହସ୍ତରେ ପାଣି ଧରିଛନ୍ତି। କି ସୁନ୍ଦର ମନ୍ତ୍ର ବ୍ରାହ୍ମଣ ମହାଶୟଙ୍କର, କନ୍ୟାର ବାପା କି ଆନନ୍ଦ ହେଉଛନ୍ତି, ଯାହା ହେଉ କି ରାମଚନ୍ଦ୍ରଙ୍କ ଭଳିଆ ଜୁଆଇଁ ପାଇଛନ୍ତି। ତାଙ୍କ ସାଙ୍ଗସାଥିମାନେ ବି ବହୁତ ଖୁସିରେ ଭାବ ବିହଳ, ମାଆଙ୍କ ସାଙ୍ଗରେ ଫଟୋ ଉଠାଉଛନ୍ତି। ଆଉ କିଛି ସମୟ ପରେ ଆମର ମନ୍ତ୍ରପାଠ ଶେଷ ହେବ, ତାପରେ ଆମର କେକ୍ କଟା ଆରମ୍ଭ ହେବ। ଆପଣମାନେ ଭିଡ଼ିଓଟିକୁ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ଆଜି ଗୋଟେ ନୂଆ ଷ୍ଟାଇଲରେ ଆମର ରିଙ୍ଗ ସେରିମୋନି ହେଉଛି, ବହୁତ ଖୁସି ଲାଗୁଛି। କନ୍ୟା ପକ୍ଷ ବରପକ୍ଷର ବରଯାତ୍ରୀରେ ପୁରା ଭିଡ଼ ହୋଇଯାଇଛି ଜଙ୍ଗଲ। ବ୍ରାହ୍ମଣ ମହାଶୟଙ୍କ ମନ୍ତ୍ରରେ କି ସୁନ୍ଦର ଲାଗୁଛି, ଆଜି ଜଙ୍ଗଲ ପୁରା କମ୍ପି ଉଠୁଛି। ମା ତାରିଣୀଙ୍କ ପୀଠ,
ମା ଆମର ସିଙ୍ଗଲ ପୋଜ୍ ଦେଇକି ଫଟୋ ଉଠାଇବାକୁ ଚାଲିଲେ। ଆଉ କିଛି ସମୟ ପରେ ଷ୍ଟେଜକୁ ଆସିବେ, ତାଙ୍କର ଚାରିପଟେ ତାଙ୍କ ସାଙ୍ଗସାଥି ତାଙ୍କୁ ଅପେକ୍ଷା କରିଛନ୍ତି। ସମସ୍ତେ ଭାବବିହ୍ୱଳ ହୋଇ ଖୁସି ହୋଇଯାଉଛନ୍ତି। ସାଙ୍ଗସାଥି ମାନେ କନ୍ୟାକୁ ନେଇ ଷ୍ଟେଜ ନିକଟକୁ ଚାଲିଲେ ଧୀରେ ଧୀରେ। ଆଉ କିଛି ସମୟ ପରେ ଆମର ମନ୍ତ୍ରପାଠ ଶେଷ ହୋଇଯିବ, ତାପରେ ଆରମ୍ଭ ହେବ ଆମର କେକ୍ କାଟିବା। ଯଦି ଆଜି ରିଙ୍ଗ ସେରିମୋନି ଏତେ ଧୁମ୍ଧାମ୍ରେ ହେଉଛି, ବାହାଘର କେମିତି ହେବ ଆପଣ ଜାଣିଥିବେ। ଦୁଇଟି ଯାକ ଫ୍ୟାମିଲି ବହୁତ ବଡ଼ ପରିବାରରୁ, ବନ୍ଧୁବାନ୍ଧବ ସମସ୍ତେ ବର୍ତ୍ତମାନ ଫଟୋ ଉଠାଇବାରେ ବ୍ୟସ୍ତ। ଧୀରେ ଧୀରେ ସନ୍ଧ୍ୟା ହେବାକୁ ଗଲାଣି। ଆହା କି ସୁନ୍ଦର ଯୋଡ଼ି, ସତେ ଯେମିତି ରାମ ସୀତା। ଅଯୋଧ୍ୟାରୁ ଆସିଛନ୍ତି ପ୍ରଭୁ ଶ୍ରୀରାମ ମିଥିଲ୍ୟାକୁ ମା ସୀତାଙ୍କର ହାତ ଧରିବା ପାଇଁ। ବହୁତ ସୁନ୍ଦର ଲାଗୁଛି। ଶାଶୁ ଯୋଡ଼ିଙ୍କର ଯୋଡ଼ି ବି କମ୍ ନୁହଁ, ସତେ ଯେମିତି ମା ଝିଅ ଭଳିଆ ଦେଖାଯାଉଛନ୍ତି।